መርሐባ ብኩም ሐይሳም ወሐይሳት መተቅብለትና፣ እግል እለ ሰዓት እላ ዱሉይ ለሀላ አኽባር ቀበት ዐድ ወኻርጅ እግል ቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። ዲብ አቅሊም ምግብ መሰል ሰኔት ሐረስቶት ናየተው። ወራታት ዲፕሎማስየት ገቢል ልተላሌ። እት ሙዲርየት ሐልሐል ሕርያን መስኡሊን እዳራት ደዋይሕ ገብአ። ሩአሳ ሩስያ ወቬንዙዌላ ሀድገው። ሕኩመት ቻይና ወካናዳ ዲብ ክላፍ ህለያ። ሩስያ መሳኒት አሜሪካ ላተን ድወል ተሀድድ። ዲብ እቅሊም ምግብ እት ሰነት 2017 ለለደምዕ ወራታት ሽቁል ለሰርገለው፣ ዲብ ዐቦት እተይ ዶር ለቀደመው ወዲብ አምጽኦት መጎጎ አድሐነት ክምሰል መሰል ለገብአው ሐረስቶት አትናያት ገብአት እግሎም። ለእብ መዓወነት ውዛረት ሐርስ ወበዐል ሰልጠት ዕጨይ ወሐይዋናት ከደን አትናያት ለገብአት እግሎም መሰል ሰኔት ሐረስቶት ዲብ ዮም 6 ዲሰምበር ዐጀላት ወአላት ብዕድ ተሀየበው። እት እዳረት እቅሊም ምግብ ሙዲር ዓም ፈርዕ ሐርስ ወአርድ አሰይድ ሀይለ ሚካኤል እዮብ ዲብ አስመዐ ከሊመት፣ ዕጨይ እምበላ እግል ወድ አዳም ለለሀይበ መንፈዐት ዲብ ሕፍዘት ድዋር ወሓለት ጀው ዶር ዐቢ ክምሰል ቡ እንዴ ሐበራ፣ ጀዋዝ ለነስአው ሐረስቶት እትሊ መጃል እሊ ዶር ፍንቱይ ለቀደመው ክምሰልቶም ሐበራ። ወኪል በዐል ሰልጠት ዕጨይ ወሐይዋናት ከደን ዲብ እቅሊም ምግብ አሰይድ አብርሃም ተክሉ ሄኒ፣ እግል ገማል ዲበ ልትከደም እተ ለሀላ ኢነት፣ እግል መሰል ሰኔት ላቶም ሐረስቶት ወሰብ ዐማር አትናያት ለበርናምጅ ገጽ ቀደም ለለአብል ክምሰልቱ አብርሃ። እት እቅሊም ምግብ ወራታት ካረሮት መዳንን ወሸትል እንዳ ገብአ እቱ፣ ዝያድ 1000 ሄክታር እንደ እትካረረ ጋምል ክምሰል ሀላ ተቃሪር ፈርዕ ውዛረት አርድ ለአፍህም። መትነዛም ወጠን ወጃልያት ዲብ ጀርመን ወኩዌት ወራታት ዲፕሎማስየት ገቢል ክምሰል ሰርገለው ምነ አካናት ለበጽሐተነ ሐብሬ አፍሀመት። እብ አሳስ ለሐብሬ፣ ሙእተመር ለጅነት ጀርመን ወካይል ዝያድ 26 ልጃን ወጠን፣ መዳይን ወብዕዳት ዐዙመት ለገብአት እሎም ለሐድረው፣ ዲብ ዮም 24 ኖቨምበር እት መዲነት ፍራንክፈርት ገብአ። እትሊ ልጃን ወጠን መትከምካም ወውሕደት ኤርትርይን ምዋጥኒን እባ ትብል ሰቅራት ለሰርገለው ሙእተመር፣ ረኢስ ናይለ መትነዛም ዶክተር ተስፋይ ዐብለሎም ዲብ አስመዐ ከሊመት፣ ለሙእተመር ዲብ መንጠቀትና ተጠውራት ሐዲስ ዲበ መጽእቱ ወምን ዐድል ወበራ ላቱ መነዕ ለትረፈዐ እቱ ወክድ ገብእ ሰበት ሀላ፣ ፍንቱይ ክምሰልቱ እንዳ ሐበረ፣ ምስለ መርሐለት ለገይስ ተቅይም እንዳ ገብአ እቱ፣ እት ኤታን በርናምጅ ሽቁል ለሰደ ክምሰልቱ ሸርሐ። መስኡል ቀድያት ተንፊዝየት ሰፋረት ኤርትርያ ዲብ ጀርመን አሰይድ ዮሃንስ ወልዶ እብ ጀህቱ፣ ብእት ለህሌት መርሐለት ፍገሪት ስሙድ ወመዳፍዐት ሸዕብ ኤርትርያ ክምሰልተ እንዳ ሐበረ፣ ምን እሊ ተጃርብ እሊ እንዳ ትበገስነ፣ ርክበት ለህሌት ሰላም እብ ዐማር እግል እንረሽዳ ልታኬነ ለሀለ ሽቁል ዐቢ ክምሰልቱ አፍሀመ። መስኡል ቀድያት ጃልየት ወሸዐብ ዲብ ጀርመን አሰይድ ካሕሳይ ተወልደ እብ ጀህቱ፣ ለጅነት ወጠን እብ ደረጀት መዳይን ልግባእ ወእብ ደረጀት ጀርመን ለትወድዩ ወራታት ዲብ መደት ሐጫር ተጃርብ ካስበት ክምሰል ህሌት አብርሃ። ሙእተመር ናይለ ሐልፈ ሰኖታት ወራታት ሐቆ ለቀየመ በርናምጅ ለጅነት ወጠን እግል ልትቀደም ለሰደ ቀራራት እንደ ሓለፈ እግሉ ለተአትመቃርሕ ጀህት መመቅርሐይት ሐረ። እሊ ክእነ ዲብ እንቱ ኤርትርይን ስካን መዲነት ፍራንክፈርት ስሙድ ተዓወተ እበ ትብል ስቅራት ዲብ ዮም 24 ኖቨምበር ዲበ ለወደው እሕትፋል ተእይዶም እግል ዐመልያት ሰላም ኤርትርያ ወኢትዮጵያ ወአሰሩ ለመጽአት መዓወናት መንጠቀት እንደ ሸርሐው መትረፋዕ ምን ዐድል በረ ላቱ መነዕ አየደው። እብ ጀህት ብዕደት፣ ናይ ሖል እጅትማዕ ለጅነት መሕበር ወጠን አዋልድ አንሳት ኤርትርያ ፈርዕ አውሮጳ ወጀህት መመቅርሐይት መንጠቀት ኤውሮጳ ምን ዮም 29 ኖቨምበር አስክ 2 ዲሰምበር ዲብ መዲነት ፍራንክፈርት ገብአ። ዲበ ረኢሰት መሕበር ወጠን አዋልድ አንሳት ኤርትርያ አሰይዳ ተኽአ ተስፋሚካኤል፣ ቆንስል ዲብ ጀርመን አሰይድ ዮሃንስ ደባስ እተ ክምሰልሁመ፣ ምን ዴንማርክ፣ ፈረንሳ፣ ጀርመን፣ ሆላንድ፣ ኢጣልያ፣ እንግሊዝ፣ ኖርወይ፣ ሽዌደን ወስዊስራ ለመጽአያ መመቅርሐት ሻረከው። ሙሽተረከት ዲበ ለሐልፈት ሰነት ለትሰርገላ ወራታት ወሄራሩ እንደ ቀየመው ናይ ሰነት 2019 በራምጅ ኤተነው። እት ደንጎበ ህዬ እትለ ብእት ለህሌት መርሐለት ሰላም መሕበር ወጠን አዋልድ አንሳት ኤርትርያ መንጠቀት ኤውሮጳ በርናምጅ ብናእ ወጠን እግል ልትዓወት ክምሰል ዲመ ዶረን ክምሰል ለዓብያ አከደያ። ዲብ ወራታት ዲፕሎማስየት ገቢል ብዕድ ኤርትርይን ስካን ደውለት ኩዌት ምን ቃኑን ወዐድል በረ ላቱ መነዕ እብ ውሕደትና ወስሙድና ፈሽለ እበ ትብል ስቅራት ዲበ ለነዘመው ዒድ መዳላዮም እግል መርሐለት ለትጠልቡ መሃም እብ ድግማን አከደው። እት ሙዲርያት ሐልሐል እዳረት ደዋይሕ ፈንሸበኩ፣ ገበይ አለቡ፣ ማይ አዋልድ፣ መለብሶ፣ ረሀይ፣ ቀርጸት ወእንረኩበት ሕርያን መስኡሊን እዳራት ደዋይሕ መመቅረሐት ሽቁል ወልጃን ደገጊት ምን ዮም 26 ኖቨምበር አስክ 3 ዲሰምበር ገብአ። መመቅረሐ ሽቁል ምዴርየት አሰይድ ብርሃነ ካሕሳይ እግል ኤሪና እተ ለሀበየ ሐብሬ፣ ቀደም እለ እብ ሰበት ለአግቡይ ሕርያን ለገብአ አትፋዝዖት እበ ለትሰርገለ በርናምጅ ዶር ዐቢ ክምሰል ዐለ እግሉ ሐበረ። ለተሐረው መስኡሊን እዳራት ወመመቅረሐት ሽቁል ወልጃን ደገጊት ራፍዓም ለህለው መስኡልየት ሸዐብ ክብድት ክምሰልተ እንደ ፈሀመው፣ ከደማት እዳረት ሳፊ ወሻፍግ እግል ልትአከድ ዲብ በርናምጅ ዐማር ዶር ሜርሓይ እግል ልቀድሞ አትፋቀዳ። እተ መርከዝ ሙዴርየት ላታ ሐልሐል ዲብ ክፍለት ናይ እለ ሰነት ሕድ ለመስል ሕርያን ጋብእ ክምሰል ዐለ ልትአመር። ምን ከረን ዲብ እንክር ቅብለት 54 ኪሎ ሜትር ራይመት ላታ ሙዴርየት ሐልሐል ዲብ ሰማን እዳራት ደዋይሕ ለልትከምከማ 35 ደገጊት ወ32 ስካን ነቡራ። ደረሳ ወሸባባት ዲብ ዳፍዖት ሕማማት ዐደዮ እብ ዓመት HIV ኤድስ ሄኒ እብ ፍንቲት ፈዛዐቶም እንደ ዓበው ርሖም እግል ለአንግፎ ዲብ ድዋሮም ተእሲር ሰኒ እግል ሊደው እግል ልክደሞ ፈረዕ ውዛረት ዓፍየት እቅሊም ጋሽ በርካ ትላከ። እተ ፈረዕ መስኡል ዳፍዖት ሕማማት ዐደዮ አሰይድ ገብረ መስቀል ወልደአብዝጊ ምስል ደረሳ ሙደርሲን ቦርዲን ጎኜ ዲበ ለገብአ ልቃእ ዲብ ሰበብ መሻክል ሕማም ኤድስ ለረከዘ ተውዲሕ ሐቆ ለሀባ፣ እግል ልትከረዕ ገብእ ለህለ ጅህድ እግል ልትዓወት ፈዛዐት ወመሻረከት ሸባባት ክምሰል ተአትሐዜ አፍሀማ። መስኡል አትፋዝዖት ወሐብረ ሰይድ ሱልጣን ሐጎስ ሄኒ ሕማማት ዐደዮ እግል ልትከረዕ ዲብ ሙጅተማዕና ርኡይ ለሀላ ተቅይር ፍገሪት ናይላ ገብእ ለሀላ መሓደራት ወአትፋዝዖት ክምሰልቱ እንደ ሐበረ፣ እብ ፍንቲት ሸባባት ወደረሰ ድጉጋም እግል ልግብኦ አትፋቀዳ። ወኪል ሙዲር ሙዴርየት ጎኛ ሰይድ አቡበከር መሐመድ እድሪስ ወሙዲር መድረሰት ቦርዲን ጎኘ መምህር ክብሮም አስመሮም እብ ጀህቶም፣ ምን ወክድ እት ወክድ ለልትነዘም ሙሓደራት ዓፍየት ዲብ ወቀሎት ፈዛዐት ለቦቱ ዶር ቀሊል ክምሰል ኢኮን እንደ አብርሃ፣ ደረሰ ወሸባባት ሕማማት ዐደዮ እብ ዓመት HIV ኤድስ ሄኒ እብ ፍንቱይ እግል ልጋብሆ ዲበ ለገብአ ለሀላ ጅህድ ወጠን መሻረከቶም እግል ለዓቡ ክምሰል ልትናየቶ ሸርሐው። ዲብ መዲነት ባጽዕ እት ዶር ሸባባት እብ ዓመት ዶር ደረሰ ሄኒ እብ ፍንቲት ዲብ ዳፍዖት ጀራይም ለረከዘ ልቃእ ዲብ ዮም 28 ኖቨምበር ገብአ። ቃይድ ካልኣይ መርከዝ ፖሊስ መዲነት ባጽዕ ተለንተ ተስፋልደት ወልደሚካኤል ምስል ስካን ዲበ ለወደዩ ልቃእ፣ እብ ሸባባት ደረሰ ለገብእ ጀራይም ወዐገብ ዲብ ዘይድ መጽእ ክምሰል ሀላ፣ እብ ዕልብ ለተላ ሸርሕ ሐቆ ለቀደመ፣ ዋልዴን አጀኒቶም እብ አክላቅያት እግል ልብነው ለወደው ጅህድ እብ ሕበር እግል ነአተላሌ ክምሰል ወጅብ ሸርሐ። ዲብ ካልኣይ መርከዝ ፖሊስ ባጽዕ መስኡል ተሕቂቃት ጀራይም አሰይድ ፍጹም ካሕሳይ፣ ፖሊስ ፈዛዐት ሸዐብ እት ቃኑን እግል ትዕበ እበ ለትወቀለት ከድም ክምሰል ሀለ እንደ ሐበረ፣ ፈድል ለትፋዝዖት እሊ ምን ዕን ቃኑን ለልትሐበዕ ሙጅርም ክምሰል አለቡ አፍሀመ። ዲብ አክባር ካርጅ እግል ንትዐዴ ቱ። ረኢስ ሩስያ ቭላድሚር ፑቲን ወረኢስ ቬንዙዌላ ኒኮላስ ማዱሮ ዲብ ዮም 5 ዲሰምበር እት መዲነት ሞስኮ እንደ አመሕበረው እት ጠወሮት ዕላቀት ክልኤ ለደውለት ክምሰል ሀድገው ተአመረ። ለህድግ አግዳ ዲብ ቀድየትለ ሩስያ ቀደም እለ እግል ቬንዙዌላ ለሀበታ ሰዳይት ማልየት ወሰልፈት እተ ክምሰልሁመ ዲበ ለመጽእ ወክድ ፍንገ ክልኤ ለደውለት ለለህለ ዕላቃት ለረከዘ ክምሰል ዐለት ዒማታት አክባር ክልኤ ለደውለት ሸርሐያ። ሕኩመት ቬንዙዌላ ሱዱፈ ለሀለ መሻክል ማልየት እግል ልስነ ወቅያስ ረካሰት ዕምለት እግል ልሕዬ እብ ጀህት ሐቴ፣ አሳስ ጠለባት መናብረት መዋጥኒን እግል ተአትምም ሄኒ እብ ጀህት ብዕደት ሰዳይት ናይ ሩስያ፣ ቻይና ወብዕዳት ሰብ ሽርከት ድወል ትጠልብ ክምሰል ጸንሐት ልትአመር። ምናተ ለመጽአ ተቅይራት ዲብ እቅትሳድ ሰበት ይሀላ፣ ሕኩመት ቬንዙዌላ ርብሕ ለነስአተ ዝያድ 1.9 ቢልዮን ዶላር ሰልፈት እግል ትድፋዕ ቃድረት ክምሰል ኢሀሌት ተቃሪር ለሐብሮ። ቬንዙዌላ ዲብ ሰነት 2017 ምን ለትፈናተየ ድወል ለነስአተ ሰልፈት እግል ትድፋዕ ምን ሩስያ ለነስአተ ሰልፈት እብ ሰበትለ እግል ትትመደድ እባ ለትቀድር እትፋቅየት ፍንገ ክልኤ ለሕኩመት ክምሰል ፈረመት ልትዘከር። እብ አሳስ ለእትፋቅየት ቬንዙዌላ ዲባ ለመጽእ 10 ሰነት እግል ሩስያ 3.15 ቢልዮን ዶላር እግል ትድፋዕ ክምሰልቱ ተቃሪር ውዛረት ማልየት ሩስያ ለሐብሮ። ሕኩመት ከነዳ ውቅል በዐል ሰልጠት ማልየት ሸሪከት አፍረዮት ሞባይል ቻይና ህዋዌ ምነ ሐልፈ ዮም 1 ዲሰምበር እበ ኢተአመረ ሰበብ ዲብ ሐን መራቀበት ቃኑን ሰበት አቴተ፣ ፍንገ ሕኩመት ክልኤ ለደውለት መትዐካራር ዲፕሎማስየት ክምሰል ትከለቀ እሙር ሀላ። ውዛረት ሕስር ካርጅየት ቻይና ዲበ ለአፍገረቱ ሸርሕ ሕኩመት ከነዳ ላሚንግ ዋንዝ ለትትበህል በዐልት ሰልጠት ማልየት እምበል ሽሩጥ እግል ትፍገር ሉኪት ህሌት። ህታ ወለትላ መአሰሳይ ናይላ ሐቴ ምነ ዐባዩ መአሰሳት አፍረዮት ሞባይል ዓለምነ ላታ ህዋዌ ክምሰልታ ተቃሪር ዲብ ለሐበሮ፣ ዲብ ካናዳ ምን ጣኢረት እት ጣኢረት ዲብ ተዐዴቱ ክምሰል ጸበጠት ለልትሸራሕ። ለቀድየት በሊስ ሻፍግ ሐቆ ኢረክበት ቻይና በሊስ እግል ተሀብ እተ ክምሰልቱ ለባካት ምን ቅሩብ ለደሉ መሐልሊን ለሐብሮ። ካናዳ እብ ጠለብ አሜሪካ ለበዐል ሰልጠት ማልየት ህዋዌ ክምሰል ጸብጠት ተዕሊማታት አክባር ዲብ ሸርሐ፣ እብ ሸክወት ኪደት ዲብ ኢራን ቅሩር ለሀላ መነዕ እግል ትትፈረድ ዲብ አሜሪካ እግል ትትዐደ ክምሰል ትቀድር ሐበረያ። ሸሪከት አፍረዮት ሞባይል ህዋዌ መትሻቂ ጀሳሰት ቻይና ክምሰልታ ድወል ምውዳቅ ጸሓይ ለሐምያ ክምሰል ጸንሐ ልትአመር ምናተ፣ ለሸሪከት ለትቀድሙ ፈርያት በቃዐት ሰበት ቡ፣ ዲብ ድወል ምውዳቅ ጸሓይ ጠለቡ ዛይድ ክምሰልቱ ተቃሪር ለሐብሮ። አሜሪካ ምን እትፋቅየት አፍረዮት ምግባይት መሳፈት ለልትሞጣዕ አስልሐት ደማር ሐቆ ፈግረት፣ ሩስያ ናይ ምግባይት ወሐጫር መሳፈት ሚሳይል አሜሪካ ለትወተደ እተን ድወል እግል ትህጀም ክምሰልቱ ቃይድ ሀይአት አርካን ጄሽ ሩስያ ቫሌሪ ጌሪስሞቭ ዲብ ዮም 5 ዲሰምበር ሐበረ። አሜሪካ ወሰብ ሽርከታ ወድያሁ ለህለያ ደቀቦት ዐስከርየት ሩስያ እግል ልምጸእ ለቀድር ፈርሀት እግል ልትሸነክ መቅደረተ ዐስከርየት እግል ተአተርድ ክምሰል ቀስበ እንደ ሐበራ፣ ለናይ ሩስያ በዐል ሰልጠት ዐዱ ዲብ ሐልፈ ሰኖታት ሜዛንየት ዐስከርየት ምን ሐድ 50 ቢልዮን ዶላር ሐልፈት ክምሰል ኢኮን አፍሀማ። ሚስተር ቫሌሪ እብ ተውሳክ ለእብ አሜሪካ ትትቀደም ለህሌት ሸክወት ኪደት ናይላት ሰነት 1987 ለትፈረመት እትፋቅየት ሊአየዳ ወአጀንደት ብዕደት እቱ ለአመመ ክምሰልቱ እንደ ሐበረ፣ አሜሪካ ምን ሰነት 2000 ትወድዩ ለጸንሐት ጠወሮት ባሊስቲክ ሚሳይል እተ ክምሰሉመ ዲብ ፖላንድ ወሩሜንያ ለትወትዱ ሕገ ሚሳይል ለእትፋቅየት ለከይድ ሰበቱ እግል ተአብጥሩ ሩስያ ትትላከ ክምሰል ጸንሐት ሐበረ። እብሊ ኢሐሸሞት ለእትፋቅየት ለአሜሪካ አስልሐት እስትራተጅየት ዋድየት እተን ለህሌት ድወል አግዳ ሀድፍ ሩስያ ክምሰል ወድየን አፍሀመት። ዲብ ዮም 4 ዲሰምበር እት መዲነት ብራስልስ እተ ለገብአ ናይ ደረጀት ውዘራእ ካርጅየት እጅትማዕ፣ አንፋር ድወል ኔቶ ሩስያ እተ ወዴታ ለትትበህል ኪደት እግል ትልአም ወካልእ ዶል ክእነ ለትመስል ምስዳር ክምሰል ኢትነስእ እግል ተአክድ፣ አሜሪካ ሄኒ ናይ 60 አምዕል ወክድ ክምሰል ሐደደት ወዚር ካርጅየት አሜሪካ ማይክ ፖምፒዮ ክም ሸርሐ ለልትፈቀድ ቱ። አሜሪካ ምነ እትፋቅየት ሐቆ አንሰሐበት፣ እት እትሓድ ኤውሮጳ ጅግረ ጠወሮት አስልሐት ደማር እግል ልትከለቅ ክምሰል ቀድር ፈርሀተን ለሸርሐ ድወል ኤውሮጳ፣ አሜሪካ ለምስዳር እንደ ኢትነስእ ሰልፍ ለሀለ አብካት ዲፕሎማስየት እግል ትርኤ ዲብ ልትላከያ ጸንሐተን። አክባር ዲብላ ታም ሀላ።